ትረዩ መቆረብ ነገኩም ቴሌቪዝዮን ኤርትራ ታበላ ለኩም ሓይሳም ወሓይሳም መጣብላትና። ሰላም ዓለይኩም። ምን ልነት ሌና እግል ዮም ሴድ ውሎ ይልሃል ኣክባር እንቀድምልኩም። ኣክባር ለቀድግልኩም መሐመድ ጅማ መሐመድ ኣመራና። ካሰልፍ ለዓባይ ርእሱም። ጀሚያ ርኢስ ልቀት ርኢስ ኢሳያስ ኣፈወርቂ እግል ኣሚን ዓም መጅልስ ሲያደት ሱዳን ኣብጽሓ። ሓረስቶት ምዴርየት ሐረዛ ቀደም ዝላማ ወላ ሓርሶም እግል ልብተኮ ለጻዶም በተው። ቤት ስብዳለት ሓጋዝ ክድመት ዓመልያት ትራኮማ ወኣስፋር ዕንታት ግድለ። ቤት መቃድሾ ባጋ ህጁም ስዕ ነፈር ክምስል ቀተሉ ሸርሓ። ሕኩመት ሱርያ ምስል ስልሓም ኣክራድ ብላ ወደወ እትፋቅ ሓዳይስ መዳይን ክምሰል ጸብጠወ ተምረው። ፍንጋ ኣሜሪካ ወቻይና ክልኡ ቃላ መሻክል ትጃረት እቅትሳድ ዲና ኢደወደ ክምሰል ሃላ ተሓደጋ። ጌምያ ርኢስ ኣሰይድ የማነ ገብረኣብ ዲብ ዮም 13 ኦክቶበር ልእከት ርኢስ ኢሳያስ ኣፈወርቂ እስክ ኣሚን ዓም ምጅልስ ሲያደት ሱዳን ጀነራል ዓብደልፈታሕ ኣልቡርሃን ኣብጽሓ። ልእከት ርኢስ ኢሳያስ ዲብ ኣዳቀቦት ዕላቃት ሕበር ኤረትርያ ወሱዳን ክምሰል ዮማ ተንፊዝ ናይላ ቀደም እላ ለትበጽሐ እትፋቅያት ሕበር ለትከስስታ። ለመናሰበት መማቅርሃይ ሽቁል ሰፋረት ኤረትርያ ዲብ ሱዳን ኣሰይድ ኢብራሂም ኢድሪስ ሓድር ዓላ። ርኢስ ኢሳያስ ኣፈወርቂ ኣሚን ዓም ምጅልስ ሲያደት ጀነራል ዓብደልፈታሕ ኣልቡርሃን ብላ ወዳያ እግሉ ዓዙመት ምን ዮም 14 እስክ ዮም 16 ሰፕተምበር ሰነት 2016 ሱዳን ጀውለት ረስሚየት ዋዲ ክምሰል ዓላ ልትፈቀድ። ለመናሰበት ርኢስ ኢሳያስ ምስል ብቆላም ሰብ ሰልጠት ሱዳን ዲብላ ወዳያ ህድግ ዲብ ሕውትነት ወሕሽመት ለተንከባ ታሪካይ ግብርነት ሸዕብ ኤረትርያ ወሱዳን እግል ኣዳቀቦት ለትከሰረ ኣብካት ምን ሐዲስ እግል ለሐሶሴ መዳላያ ሐቆለ ሸርሐ። እት መጃላት እቅትሳድ፣ ትጃረት፣ ዲፕሎማስየት፣ ኣምን፣ ዕስክርየት ወብዕድ ጋራት መሳዳይ እግል ልዕቤ እግል ዓቦት መንጠቀትና ብሕበር እግል ልሸቄ ዲብ እትፋቅ ክምሰል ትበጽሐ ልትፈቀድ። ሓረስቶት ምዴርየት ዐረዛ ብኣሳስ ሓብረ ውዛረት ሓርስ መሻክል ዝላም እውል እግል ጋብሆት ሓርሶም እግል ልብተኮ ወልዕጻዶ ከድሞ ክምሰል ሃለው ሸርሐው። ለምዴርየት ከረም ዮም ዓመት ቅዝር ሰበት ዐለት ሓርስ ወቀጥሪ ዲብ ደረጀት ሰኔት ክምሰል ሀላ ለሸርሐው ሓረስቶት ምስላ ምን በሐር እንዴ ትበገሰ ኣውለት ለትዓርግ ዝላም እውል እት ፍሬ ለበጽሐ ኣካሎም እንዴ ኢከርብ ዲብ ሽቅል ትሩድ ፍሩራም ክምሰል ሀለው ተአምረው። መስኡል ሓርስ ምዴርየት ዐረዛ ኣሰይድ ምሕረቱ ኣርኣያ እግል ኤሬና ዲብ ሀበያ ሓብሬ ዮም ዓመት ዲብ 14,000 ሄክታር ለዘርአ ኣካሎ ፍሬታት ምን ወርሕ ዩልዮ እስክ ሰፕተምበር ዝላም ሰኔት ሰበት ራክባ ክምሰል ራሻ፣ ጣፍ፣ ባልዱንጋ ወዓይኒ ዐተር ደረጀት ዐጺድ ባጽሕ ክምሰል ሀላ፣ ዳጉሻ ማሼለሄ ዲብ ደረጀት ወሊድ ክምሰል ሀላ ተአምረ። ኣስክ እላ ለለፈርህ ባልዕ ክምሰል ይሀላ፣ ምን ወክድ ዲብ ወክድ ለልጥሬ ባልዕ እብ ፈድል መታብዐት ወሓብሬ ሓረስቶት ክምሰል ሰርታማ ተአምረ። ሰይድ ምሕረቱ እንዴ ኣትላ፣ እብላ ዐለት ከረም ሰኔት ቀተሪ ትራሽሽ ክምሰል ሀላ ወወሓይዝ ማዩ ዛሬ ክምሰል ሀላ እንዴ ኣሸራ፣ እለ ኣርዛቅ እሊ ሰኒ ሐቆለ ጸበጣ ናብራ ወንዋይማ ክምሰል ኢተፈርህ ኣከዳ። እት ደንጎበ ለልጥሬ ሕማም ንዋይ እግል ጋብሆት ለለትሐዜ ስራይ ድሉይ ክምሰል ሀላ እንዴ ወደሐ፣ ሓረስቶት እምበል ገበይ ቃኑንየት ለልአቴ ደማነቱ ለኢተአከደት ኣስርየት ምን መትነፋዕ እግል ልትሐፈዞ ወመታብዐት እግል ሊደው መክራ። ለትፈናተ ድዋራት ኣቅሊም ጋሽ በርካ ለአንበጠ ወራታት ኣድመኖት መአሰሳት ከደማት እጅትማዕየት ወብዕድ በራምጅ ዐማር ዲብ ካቲማሆም እግል ልብጽሖ ክም ለአሳሱ መባደረት እግል ልትናየት ክምኩም ወራት እግል ልግባእ ሓክም ኣቅሊም ጋሽ በርካ ሰይድ ኣብርሃ ጋርዛ ኣትፋቀደ። እት ምዴርያት ሰልዓ፣ ከርከበት፣ ፎርቶ ሳዋ፣ ስነይ፣ ሃይኮታ ወጎኜ ምዱድ ለሀላ መአሰሳት ከደማት እጅትማዕየት፣ በራምጅ ዐማር ወአግቡይ መትነፋዕ ምጅተማዕ ምን እሊ መአሰሳት እግል ልርኤ ምን ዮም 7 እስክ ዮም 12 ኦክቶበር ጀውለት ለወዳ ሰይድ ኣብርሃ፣ ምጅተማዕ ለምዱድ ለሀላ መአሰሳት እብ አውለውየት መትነፋዕ እግል ልግባእ ወእግል ዕቀቦ እሽቅል ለሀላ ህዬ እግል ለአትሻፍጎ ዶሩ እግል ልቀድም ትፋና። ለርኢስ ምጅልስ ኣቅሊም ጋሽ በርካ፣ ሙዲር ዓም ከደማት እጅትማዕየት፣ መስኡሊን ኣፍርዓት ተዕሊም ወዐማር ማይ ለሻረከው ዲያ ጀውለት ሓለት ሐርስ ከረም፣ ሐይዋናት ከደን ወዓጩይ ክምሰሌሞ መትመዳት ከደማት እጅትማዕየት ለከምክም ዐላ። ደንጎበ ለከርበ መአሰሳት ማይ ነዲፍ፣ እብ ወለውል ለከርበ መአሰሳት ተዕሊም፣ ሕውነ ኣላት ለበል መአሰሳት ዓፍየት፣ ለከርበ መጥወይ ወሐይዝ ነዋቅሶም እንዴ ታማ ክድመት ታመት ክምሰል ለህይቦ እግል ልግባእ፣ እዳረት ኣቅሊም ጋሽ በርካ ምስል ለከስሶም ጀሃት ዲብ ትሳዴ እግል ትክደም ክምሰልቱመ ኣመርደ። እት እስብዳልየት መዲነት ሐጋዝ ወላትበነ መርከዝ ስራይ ዕንታት ከደማት ዐመልያት ትራኮማ ወአስፋር ዕንታት እግል ለሀብ ክምሰል አንበተ ዲብለ መርከዝ ከድሞ ለህለው ሰብ መቅደረት ሸርሐው። ለምዴርየት ፍሩራም ለህለው ወካይል ዓፍየት ናይ ረአይ መሻክል ለቦም ሐማይም እንዴ ትፈረገው ዲብለ መርከዝ ክምሰል ልኡኮም ለሸርሐው ሰብ መቅድረት ናይ ትራኮማ ወአስፋር ዕንታት ዐመልያት ለለአትሐዝዮም ዐመልያት ክምሰል ገብእ እግሎም ስራይ ወነዛራት ለልሐዜ ህዬ ከደማት ክምሰል ረክቦ አከደው። እተን እንደ አትለያ ለመርከዝ መርመራ ዕንታት እንደ ወዳ ስራይ ወነዛራት ክምሰል ለህይብ ዐመልያት ለለሐዜ ህዬኒ ክምሰል ወደ እግሎም ክምስሌሁመ ምስል ሕማም ዕንታት ለገይስ ተዕቢያት ክምሰል ወደ ሸርሐያ። እብሊ አሳስ እሊ ዲእሎም ለሐልፈው አወርሓት እግል 20 መዋጥኒን ዐመልያት ትራኮመ ወጭገር አስፋር ገብእ እግሎም ዲብ ሀላ፣ እግል ስያብ 500 መዋጥኒን ፍሕስ ዕንታት ክምሰል ገአ እግሎም፣ አስክ እስብዳልየት ከረን ለትለአከው 100 ናይ በረይ ዕንታት ዐመልያት ክምሰል ገብአ እግሎም መትአመረ። ዐመልያት ለገብእ እግሎም መዋጥኒን ዲብላ ሀበወ ሐብሬ፣ ፈትሕ እሊ መርከዝ ሕክምና ዕንታት ምን ከሳር ወእንጉጎይ ክምሰል አድሐነዮም ምን ቅሩብ እግል ልሳረው ክምሰል ቀድረውመ ሸርሐው። ሰነት 2016 እብ አርበዕ ሰብ መቅደረት አንሳት ለአንበተ ክድመት ሕክምና ዕንታት ሕጋዝ አስክ እላ እግል ዝያድ 3000 መዋጥኒን ክድመት ሃይብ ክምሰል ሀላ ወሳይቁ ለሐብር። መቅደረት ሜምረት ሐርስ እግል ወቀሎት ለወድዎ ወራት ዕልማይ አግቡይ እግል ልተሌ ዲብ ወቀሎት እተይ ለረከዘ እግል ልግበእ እበ ገብእ ለህለ ጅህድ ዲብ አቅሊም ጋሽ ባርካ ለከድሞ ሰብ መቅደረት ሐርስ ጀምዕ ወተሕሊል ሐብሬ ለረከዘ ተእሂል ተሄበው። ምን ሀደፍ ናይ እሊ እግል 10 ምዕል ለገብአ ተእሂል ሐርስ ለከስስ ሐብሬ ምን ለትፈናተ እንክራት እንደ ጀምዐ ራትዕ ተሕሊል ወተርጀመት እግል ልትሀየቡ እብ ገበይ ዕልምይት እንደ ጥርአ እግል ቀራር ለለህይቦ ወለነስኦ እግል ልትቀደም ለሀደፉ ቱ። ለተእሂል ዲብ መጃል ሐብሬ ሐርስ ለጸንሐ ነዋቅስ እንደ ትፈረጋ ሰብ መቅደረት ሐርስ እብ መጃላቶም ራትዕ ሐብሬ እግል ልጅምዖ ዶሩ ምህም ክምሰልቱ ትሸርሐ። ሙዲር ዓም ፈርዕ ሐርስ ወምድር አቅሊም ጋሽ በርካ ሰይድ አቡበከር ዑስማን ዲብለ ሀበየ ሐብሬ፣ አትሐዘዮት ለምን ወክድ ዲብ ወክድ ለገብእ ተእሂል እንደ አሸረ፣ እሊ እብ እድንያይ መሻርዕ ሐርስ አቅሊም ጋሽ በርካ እንደ ትነዘመ ለተሄበ ተእሂል ጀምዕ ሐብሬ ወተሕሊሉ አስክ ምዴርያት እንደ ትከራ እግል ልትነፈስ ክምሰልቱ መሐብራ። እት አቅሊም ግብለት ዲብ ሄራር ተዕሊም እብ ዓመት ዲብ ሆታይ ጃንብ ወመታክሉ እብ ፍንቱይ ለከስስ መሕበር ጎማት ዲብ ዮም 9 ወ10 ኦክቶበር ምስል መደረሲን ገብአ። ለዲብ መዲነት መንደፈራ ለገአ ጎማት ሙዲር ዓም ዕሙማይ ተዕሊም አሰይድ ሙሰ ሕሴን ናይብ ዕሙማይ ሄራር ተዕሊም ዲብ ሐልፈ 20 ሰነት እብ እሕሳእያት ወዓላብ ለተለ ተቅሪር ፋይሕ ቀደመ። ምነ መታክል ወራት ደሪስ ወአድረሶት እበ ከስስ አሰይድ ሙሰ ሪም መዳርስ ሕዲና ዳርሳም መደረሲን ክምሰልሆመ ሕዲነ አላት ምነ ምህም መታክል ክምሰልቶም እንደ አሸራ፣ እሎም መታክል እሎም እንደ ሸነኮ በቃዓት ተዕሊም እግል ትትአከድ በራምጅ ጽቡጥ ክምሰል ሀለ አከደ። ሙዲር ንዛም ተዕሊም አሰይድ አብርሃም ሐጎስ፣ ሙዲር ዓም በቃዓት ተዕሊም አሰይድ አብርሃም ተክለ እብ እንክሮም፣ መትነፍዖት ወዐቦት ተዕሊም፣ በቃዓት መደረሲን ወእዳረት መዳርስ ወሜርሒት፣ አትሓያስ ወራት ደሪስ ወአድረሶት፣ መራቀበት ደርስ ወደረሳ ወዓፍየቶም፣ ሓለት መድረሰት ወዓዳት መድረሰት ዲበ ልብሎ መጃላት ሀድገው። እንድንጎባ ናይላ ህድግ መስኡል ፈርዕ ተዕሊም አቅሊም ግብለት መምህር ህብተዝጊ ክዳኔ፣ መዳርስ እግል ሙደራእ ሰበት መስላ፣ ሙደረሲን ወእብ ፍቱይ ሙደራእ እግል ንዛም ተዕሊም እብ እህትማም እግል ልሽቀው እቡ አትፋቀዳ። ሐይድ ለመስል እጅትማዕ ዲብ ዮም 11 ወ12 ዲብ መዲነት ደቀምሐረ ገብአ። እት ምዴርየት ፎርቶ ሳዋ መሻረከት አንሳት ዲብ ተዕሊም 37 ምእታይት ክምሰል በጽሐ ዲብለ ምዴርየት እብ ሰበት ሓለት ተዕሊም ዲብለ ገብአ መሕበር ጎማት ሸርሐ። እትለ ኩሎም ለከስሶም ጀሃት ለሐድረው እጅትማዕ መስኡሊን ተዕሊም ዲብለ ምዴርየት፣ መስኡል ተዕሊም ዲብለ ምዴርየት አሰይድ ዑስማን እድሪስ ዲብለ ቀደመዩ ተቅሪር፣ እት ሰነት ድራሰት 2018 2019 ድራሰት ምን አታብዐው ደረሳ 78 ምእታይት ክምሰል ሐልፈው ሐብረ። ምን ረውደት እስክ ካልአይት ደርጀት ክድመት ለለሀይበ 21 መአሰሳት ተዕሊም፣ 25 መራክዝ አብደዮት ቅዌት ወድራሰት ዐባይ ክምሰል ሀላ እንደ አሸራ፣ ዲብ እላ ሰነት ጎና አርበዕ መርከዝ ዐረዮት እግል ልትፈታሕ ክምሰልቱመ ሸርሐ። እባ ገብአ ድራሰት ዝያድ 6300 ዲብ ዐግሎ ተዕሊም እግል ልትሓበሮ ለወጅቦም ስነት ተዕሊም ለበጽሐው አጀኒት ክምሰል ሀለው፣ እት መድረሰት እግል ልእተው ጅህድ ክምሰል ለአትሐዜ ለሸርሐ ኡስታዝ ዑስማን፣ ምጅተማዕ ብዓመት ዋልዴን ህዬ እብ ፍንቱይ ምስተቅበል አጀኒቶም እግል ለአድምኖ እት መድረሰት እግል ልንድኦም አትፋቀደ። ሙዲር ምዴርየት ፎርቶ ሳዋ ሰይድ አቡበከር መሐሙድ ዲብ አስመዐ ከሊመት፣ ለፍሩግ ለሀለ አስባብ ምን መድረሰት እግል አሪም ራትዕ ኢኮን እንደ ቤላ፣ መስኡሊን ደዋይሕ ዲብ ወቀሎት ፈሀም ምጅተማዕ ዲብ ተዕሊም እብ መሰባል እግል ልክደም አትፋቀደ። ምሽርከት እብ እንክሮም ልጃን መታብዐት እግል ልውዴ፣ እት መዳርስ ለሀለ ነቆስ አላት ምህሮ እግል ልትባላሕ ወልትመም፣ እት ሪም ብሩር መዳርስ ሐዳይስ እግል ልትፈታሕ ለልብል ወብዕድ አራእ ቀደመው። ሓይሳም ወሓይሳት መጣበላትና ልግሉ ታበዕ ላልኩም አክባር ዓይቱ ሐቆላ ሐጫር መትዓደይት አክባር ካርጅ መታብዐትኩም እንሴ። ማሌ 13 ኦክቶበር ዲብ መጣር መዲነት መቃድሾ ሶማል እብ ለጋ ህጁም ሞርተር ምን ለውሕዶ 90 ነፈር ክምሰል ቀተለው ዔማት አሸርሐየ። እስክ እለ መስኡልየት ለዐመልየት ለረፍዐት ጀህት ምንመ ይህሌት፣ ዲእለን ለሐልፈየ ሰኖታት ክእኒ ለመስል ህጁማት ወደ ለዐለ እብ አሸባብ ለልትአመር ሐሽም እርሃብ ቀደም ኩሉ ሸክ ለገብእ ድዩ ክምሰልቱመ ልትሐሜ። ድዋራት መጣር መቃድሾ መካትብ ምጅልስ ቅራን፣ እትሓድ አፍሪቅያ ወሰፋራት ብዝሓት ድወል ሰበት ሀላ ወሮ ምነ እብ ድቁብ አምን ለልትዐቀብ ባካት ክምሰልቱመ ልትአመር። ወኪል ምጅልስ ቅራን ዲብ ሶማል እግለ ዐመልየት ለነክር ሸርሕ ፍጉር ህለ። ለዐመልየት እለ እግለ ዲብ መቃድሾ ለህሌት ለጠፍር ሓለት አምን ለልአክድ ክምሰልቱ እግለ ሓለት ምን ቅሩብ ለደሉ መሐልሊን ሸርሖ ዐለው። ሕኩመት ሱርያ ምስል ስልሓም አክራድ እብለ ወደወ እትፋቅየት ምን ትርክ ለሳድፎም ጻብኢት ወሐርብ እግል ዳፍዖት ማለ 13 ኦክቶበር ዴሹ አስክ ቅብለት ምፍጋር ጸሓይ ለዐድ ክምሰል አትፈረረት ዔማታት አክባር ሸርሐየ። ዴሽ ሱርያ ምስል ለቀደም እለ እብ አሜሪካ ልትሰደው ለዐለው ስልሓም ሚሊሻ እንዴ ተዓወነት፣ እግለ ትርክ ወድዮ ለህሌት ህጁማት እግል ለአፍሽሎ ሄራር ዴሽ ትርክ እግል ለአትካርም እብለ ወድወ ለህለው እትፋቅየት ዮም ምዕል ሰለስ መዳይን ኩርዲን ክምሰል ጸብጠው አትአመረው። ልክኒ ዲያላ ትርክ ዲብ ቅብለት ምፍጋር ጸሓይ ሱርያ ትወድያ ለህሌት ሐርብ ምን መዲነት ኮባኒ እንክር ምውዳቅ ጸሓይ እት እንክር ምፍጋር ጸሓይ እስክ መዲነት አልሐሰካ ስያብ 30 ኪሎ ሜትር ክምሰል ልትመደድ ርኢስ ትርክ ረጀብ ጠይብ ኦርዶጋን ዲብ ዮም 13 ኦክቶበር ዲብለ ወደዩ ሸርሕ ሰሓፊ አትአመረ። ለዐመልየት ምን ተነብት ዲብ ምግብ ዴሽ ትርክ ወአክራድ ክርድንት ለዐለት መዲነት ረአስ አልዐይን እብ ታም ዲብ ሐንቴ ዴሽ ትርክ ክምሰል አቴት ርኢስ ኦርዶጋን እብ ድግማን አትአመረ። እብለ ዐመልየት እለ አስክ እለ 130,000 በርጌስ ምን መሳክቦም ክምሰል ሸዕተረው ወመላይን ለልትዐለቦ አብርያ ዲብ ምግብ ሐርብ ክርዱናም ክምሰል ህለው ምጅልስ ቅራን ዲብለ እግሉ አፍገረ ተቅሪር አትአመረ። ትርክ ለእግላ ትወዴ ለህሌት ዐመልየት እግል ተአትካርማ ትትላከ ለዐለት አሜሪካ፣ ገለድ ኔቶ ወእትሓድ አውሮፓ ዲብ ረአስ ትርክ ለአካ መንዕ እግል ልውደው ኢቱናም ክምሰል ህለውመ ልትሸረሕ ህለ። አስክ እለ ጀርመን፣ ፈረንሳ ወብሪጣንያ ተስዲር አስለሕ አስክ ትርክ ማንዓት ክምሰል ሀለያ ተአመረ። ሕኩመት ትርክ ለመንዕ ዲብ ፍዕል ሐቆለ ተርጀመ ለትከርዖም ህሌት ላጅኢን አስክ እትሓድ አውሮፓ ተረግ እግል ተአብሎም ክምሰልቱመ ተሐዝር። እብ ሰብለ ዲብ ፍንጌ አሜሪካ ወቻይና ክሉቅ ለሀላ መሻክል ትጃረት ዲብ ፍንጌህን ለዐለ ቅያስ ትጃረት ምን ሰነት ዲብ ሰነት ዲብ ለህጎግ ገይስ ክምሰል ሀላ ተቃሪር ሸርሖ። ብአሳስ ለተቅሪር ጌማም ትጃረት ሕበር ምን ወርሕ የናይር እስክ ሰብተምበር 2019 እብ ዝያድ 10 ምን ምእት ክምሰል ነቅሰ እሊ ህዬ እት ዐቦት እቅትሳድ እዲነ እደ ወደ ክምሰል ሀላ ልትሀደግ ህለ። ለድወል ዲብ እተይ ክል ምነን ወሰክ ጀማርክ እግል ልወስከ ኤታን ክምሰል በን ወእሊ ህዬ ዲብ ትጃረት ሕበር ለልህኒእ ክምሰልቱመ ምኤምረት እቅትሳድ ሸርሖ። እት ምግብ ክልኤ ለደውለት እብ ለቃንጻት ኢመፋህመት ትጃረት እግል ሀወኖት ለገብአ ህድግ አስክ እለ ሴመ ፍገሪት ክምሰል ኢትረከበት ምኑመ ለትፈቀድ። እሊ መሻክል ትጃረት እግል ክልኤ ለደውለት እብ በነን እንዴ ኢገብእ ዲብ ዐቦት እቅትሳድ እዲነ እደ ወደ ክምሰል ሀለ ተቃሪር ለአክዶ። ሓይሳም ወሓይሳት መጠብለትና እግል ዮም ምሴ ዱሉይ ለዐለ አክባር ዴለ ታመ። ሰላም እንዴ ትረኤ።